ປີໃໝ່ ໂດຍສະເພາະຄຳວ່າປີໃໝ່ໄທ ທີ່ຈິງມັນມີໃຊ້ມາໃນພຸດທະສາສະໜາຕັ້ງນານແລ້ວເດ້ ແຕ່ວ່າປະເທດໄທເຮົານີ້ ສຸວັນນະພູມເຮົານີ້ ຮັກສາປະເພນີສືບໄວ້ ໄດ້ມາຄົງທົນຖາວອນກວ່າໝູ່ ເລີຍເຂົ້າໃຈວ່າເປັນປີໃໝ່ໄທ ກໍບໍ່ຜິດ ປີໃໝ່ໄທ ທີ່ນີ້ໄດ້ເປັນປີໃໝ່ໃນພຸດທະສາສະໜານີ້ແຫຼະ ຈັກວ່າ ສົງການ ແປວ່າຮ່ວມກັນທຳຄວາມຈະເລີນໃຫ້ກ້າວໜ້າໄປພ້ອມໆກັນ ຖືເອົາມື້ທີ່ຮ້ອນທີ່ສຸດເປັນມື້ປີໃໝ່ ເລີ່ມຕົ້ນໃໝ່ ປີໃໝ່ຄືວັນເລີ່ມຕົ້ນໃໝ່ ແລ້ວກໍເມື່ອມີອັດຕະສຳມາສະມາຫິຕາ ມີການປະຊຸມກັນເນືອງນິດແລ້ວ ຈາກເຄີຍຂັດແຍ່ງບາດໝາງ ຈາກເຄີຍບໍ່ລົງລອຍໃຈກັນ ບໍ່ເຂົ້າໃຈກັນ ຈຶ່ງວາງອັດຕາຕົວຕົນລົງມາ ແລ້ວກໍມາມີການປະຊຸມສົງເຄາະຊຶ່ງກັນແລະກັນ ສົງເຄາະຊຶ່ງກັນແລະກັນລຽບຮ້ອຍ ວາງອັດຕາຕົວຕົນ ອັດຕະສຳມານີ້ ວາງມາ ແລ້ວປ່ຽນເຂົ້າມາສູ່ຄວາມເປັນສຳມາທິດຖິຮ່ວມກັນ ແລ້ວກໍພ້ອມໃຈກັນ ເອີ້ນວ່າສົງການ ພ້ອມໃຈກັນທີ່ຈະກ້າວໄປດ້ວຍກັນ ເພື່ອທີ່ກ້າວສ້າງຄວາມຈະເລີນໄປພ້ອມໆກັນ ເອີ້ນວ່າສົງການ ຫຼື ວັນປີໃໝ່ນະ ຊຶ່ງມີມາໃນພຸດທະສາສະໜານີ້ແຫຼະນະ ຄືເອົາມື້ທີ່ຮ້ອນທີ່ສຸດເປັນມື້ຖິ້ມ ทิ้ງຄວາມຮ້ອນທີ່ສຸດ ໝາຍເຖິງຕະຫຼອດຊີວິດຂອງຄົນມາສະສົມສິ່ງໃດທີ່ມັນເປັນຂອງບໍ່ດີ ເປັນຂອງຮ້ອນ ສະສົມມາເລື້ອຍໆ ຈົນເຖິງວ່າໃນກາງປີ ຫຼື ຮ້ອນທີ່ສຸດຄືເດືອນເມສານີ້ ແຕ່ກີ້ເມສາກໍບໍ່ທັນໄດ້ຈັດເຂົ້າເປັນເດືອນ ມີແຕ່ວ່າເມດ ປະລະເມດ ຫຼື ເມດ ຈຸດສູງສຸດແຫ່ງຄວາມຮ້ອນ ເມສະ ຫັ້ນແຫຼະ ເພິ່ນເລີຍໃຫ້ຖິ້ມຄວາມຮ້ອນທັງໝົດ ມາເລີ່ມຕົ້ນກັນໃໝ່ ເອີ້ນເມສາ ແຕ່ກີ້ບໍ່ທັນໄດ້ກຳນົດດອກ ມົກກະລາ ກຸມພາ ມີນາ ເມສາ ພຶດສະພາ ບໍ່ທັນໄດ້ກຳນົດ ແຕ່ວ່າມັນກໍມີມາເປັນຕິດໆຂັດໆນັ້ນແຫຼະ ບໍ່ທັນໄດ້ລົງໂຕ ຈົນບັດນີ້ກໍແລ້ວເດືອນນີ້ ມື້ນີ້ເປັນມື້ເມສາ ເປັນມື້ຮ້ອນທີ່ສຸດ ແລ້ວກໍຖິ້ມສິ່ງທີ່ເຄີຍສັ່ງສົມໃນອະກຸສົລະຈິດ ອະກຸສົລະທຳ ໃນເລື່ອງລາວຕ່າງໆ ໃຫ້ມັນສັ່ງສົມຄວາມຮ້ອນໆໆໆ ຈົນເຖິງທີ່ສຸດແຫ່ງຄວາມຮ້ອນທີ່ສຸດ ເອີ້ນວ່າເມສະ ເມດ ຮ້ອນທີ່ສຸດ. ທີນີ້ກໍປະຊຸມກັນ ສົງເຄາະກັນລຽບຮ້ອຍແລ້ວ ເກີດຄວາມສະໝັກສະໝານສາມັກຄີໃໝ່ ແລ້ວໃຫ້ຖິ້ມຂອງເກົ່າອັນເປັນເຄື່ອງລຸມຮ້ອນ ແລະກໍຮ້ອນທີ່ສຸດ ແລ້ວຈຶ່ງວ່າມາເລີ່ມຕົ້ນກັນໃໝ່ ເລີ່ມແລ້ວປີໃໝ່ ປີໃໝ່ເຮົາຈະກ້າວ ປີໃໝ່ເຮົາຈະສ້າງຄວາມຈະເລີນກ້າວໜ້າໄປພ້ອມກັນ ຈຶ່ງວ່າປີໃໝ່ໄທ ຫຼື ວັນປີໃໝ່ ຄືວັນມະຫາສົງການ. ປະເທດໄທມັນຮັກສາໄດ້ນານມາຕະຫຼອດໆ ໂອ້ຍ ກໍຫົວໃຈພຸດທະສາສະໜາ ຫຼື ປະເທດພຸດທະສາສະໜາມັນເກີດຢູ່ນີ້ ມັນຊິໄປນານຫຼືບໍ່ນານ ກໍມີມາຕະຫຼອດການທຸກເມື່ອຢູ່ແລ້ວ. ອັນປະເທດອື່ນໆ ຄືມັນເໝືອນກ້ອນຫີນນັ້ນແຫຼະ ຖິ້ມລົງນ້ຳຕູມ ນັ້ນແຫຼະຄືຈຸດສູນກາງ ນອກນັ້ນກະເທືອນອອກໄປ ການຮັກສາຈຶ່ງເບົາບາງ ເໝືອນກັບຄື້ນ ມັນຄ່ອຍຫາຍໄປ ຫາຍໄປ ຈັ່ງຊັ້ນ. ນັ້ນແຫຼະ ຈັ່ງວ່າເຮົາ ອັນນີ້ຄືນຳມາປຽບມາທຽບໃຫ້ຟັງຊື່ເດ້. ແຕ່ວ່າເຮົາເບິ່ງສາລະໃນຊີວິດບາດນີ້ ຊີວິດນີ້ ຢ່າໄປໃຊ້ກັບສິ່ງທີ່ໄຮ້ສາລະ ໄປຫຼິ້ນສະໜຸກສະໜານເຮຮາ ຄືລື່ນເລີງບັນເທີງ. ສົງການຕະກີ້ບໍ່ໄດ້ໄປສາດນ້ຳ ບໍ່ໄດ້ໄປປະແປ້ງ ບໍ່ໄດ້ໄປເອົາຫຍັງຍອງຫົວກັນ. ເມື່ອມີການປະຊຸມ ແລະ ສົງເຄາະກັນຂຶ້ນແລ້ວ ມານດາບິດາ ປູ່ຍ່າຕາຍາຍ ຕະຫຼອດທັງບຸກຄົນຜູ້ມີພະຄຸນ ລ້ຽງໂຕ ໃຫ້ລູກຫຼານຜູ້ມີອາຍຸພັນສາອ່ອນກວ່າ ເຂົ້າໄປທຳການຂໍຂະມາ ເລີຍມີການຍົດ ອັນຮຽກວ່າຫົດນ້ຳ ສົງນ້ຳ ເລີຍມີການສົງນ້ຳ ຄືເຂົາເຈົ້າແຄ່ເອົາມືເດ່ໃຫ້ກັບຕີນ ແລະ ໃຫ້ລູກເຕົ້າເຫຼົ່າຫຼານຜູ້ມີອາຍຸອ່ອນກວ່າ ລ້າງຝ່າມື ລ້າງຕີນ ແລ້ວຜູ້ເຖົ້າຜູ້ແກ່ ຫຼື ຄູບາອາຈານທັງຫຼາຍມັນກໍໃຫ້ອະໄພ. ຊຸມື້ນີ້ມົວໄປເບິດ ຈັກວ່າລະ ມົວໄປແລ້ວ ພ້ຽນໄປບັກຫຼາຍແລ້ວ. ນັ້ນແຫຼະ ທີ່ວ່າລົດນ້ຳດຳຫົວ ກໍມີຄວາມໝາຍມາຈາກແຕ່ພຸ້ນ. ແຕ່ວ່ານີ້ຂໍຂະມາ ຂໍລ້າງມື ຂໍລ້າງຕີນ ຂໍແກ້ຕົວໃໝ່ ຂໍອະໄພໃນຄວາມຜິດພາດກັບບຸກຄົນຜູ້ມີພະຄຸນ. ບໍ່ແມ່ນແຕ່ວ່າພໍ່ແມ່ໂດຍສາຍເລືອດຂອງເຮົາເດ້ ຄົນເຖົ້າຄົນແກ່ ຄົນທີ່ທຳຄຸນເອົາໄວ້ໃນການກ່ອນ ຊິເປັນພໍ່ໃຜແມ່ໃຜ ປູ່ຍ່າຕາຍາຍໃຜກໍຊ່າງ ລວມແລ້ວເປັນບຸກຄົນຜູ້ມີອາຍຸ ເພິ່ນໃຫ້ລະລຶກນຶກເຖິງຄຸນ ເພິ່ນບໍ່ໄດ້ໃຫ້ລືມຄຸນ. ແລະ ຄຳວ່າສົງການ ສົງການກໍດີ ມັນກໍແປວ່າຈັ່ງຊີ້ ແປວ່າຈະເລີນກ້າວໜ້າ ເລີ່ມຕົ້ນໃໝ່ ແລ້ວມາຮ່ວມກັນທຳຄວາມຈະເລີນກ້າວໜ້າ ໂດຍຖືເອົາວັນທີ່ຮ້ອນທີ່ສຸດ ຄືເມສາ ກາງເມສາ 14 ຫຼື 15 ນີ້ 14 ເມສາ ຮ້ອນທີ່ສຸດ ເມສາຂອງປີ ເພິ່ນຈຶ່ງໃຫ້ ທີ່ເຄີຍສັ່ງສົມມາຕັ້ງແຕ່ເລີ່ມຕົ້ນພຸ້ນລະ ບືດມາຈົນເຖິງນີ້ ຖິ້ມເສຍໃຫ້ໝົດ ອັດຕາສຳມາສະມາຫິຕາ ສິ່ງທີ່ເປັນຕົວອັດຕາຕົວຕົນ ສິ່ງທີ່ຄ້າງຄາໄວ້ໃນຫົວໃຈເຈົ້າຂອງເອງ ຫຼືມີການສົງເຄາະ ຫຼືປະຊຸມກັນ ອະນຸເຄາະຊຶ່ງກັນແລະກັນ ມີການອະໄພໃຫ້ຊຶ່ງກັນແລະກັນ ເຄລຍກັນອອກວ່າຜູ້ໃດຕິດຄ້າງສິ່ງໃດນັ້ນນີ້ ແລ້ວຂໍອະໄພ ໂດຍການຂໍຍອມຮັບ ໂດຍການລ້າງມືລ້າງເທົ້າ ຈຶ່ງເປັນທີ່ມາຂອງການສາດນ້ຳ ບໍ່ໄດ້ສາດ ຈຶ່ງມີຢູ່. ພວກເຮົາກໍເອົາພະມາ ພະພຸດທະຮູບມາສົງນ້ຳ ມາຫົດແຕ່ຫົວພຸ້ນ ບໍ່ໄດ້ຫົດຫົວ ຫົດປາຍມືຊື່ໆ ເຂົ້າໃຈບໍ່ລະ? ເພິ່ນເອົາແຄ່ປາຍມືຊື່ໆ ລົງສ່ຳນີ້ຊື່ໆ ນີ້ຄືເຮົາອະໄພໃຫ້ ຫຼືແປວ່າໃຫ້ກໍໄດ້ ມັນຈະກ່ຽວກັນກັບຄຳວ່າອຸທິດ ແປວ່າໃຫ້ ໃຫ້ອະໄພ ເໝືອນກັນກັບພະເຈົ້າພິມພິສານຢາດນ້ຳລົງໃນຝ່າມືຂອງພະພຸດທະເຈົ້າ ເອົາມືລົງມາລອງນ້ຳ ເປັນປະເພນີເກົ່າ. ເຮົາໃຫ້ອະໄລກັບໃຜ ກໍໃຫ້ສັນຍະລັກວ່າ ຢາດລົງໄປດ້ວຍນ້ຳ. ພະເຈົ້າພິມພິສານເພິ່ນຖວາຍວັດປ່າໄຜ່ ສວນໄຜ່ເວລຸວັນ ວ່າຂໍຖວາຍສວນໄຜ່ນີ້ໃຫ້ເປັນທີ່ພັກຂອງໝູ່ສົງທັງຫຼາຍ ຂ້າພະເຈົ້າຈະຂໍໃຫ້ ເລີຍເອົາມືມາຫຼັ່ງນ້ຳທັກສິໂນທົກໄຫຼລົງໄປ ເລີຍເປັນປະເພນີນັ້ນສືບມາເໝືອນກັນນີ້ແຫຼະ. ແຕ່ວ່າຕົ້ນປະເພນີຊິບອກໃຫ້ ເປັນແບບນີ້. ສົງການແປວ່າທຳຄວາມຈະເລີນໃຫ້ເກີດຂຶ້ນໄປດ້ວຍກັນ ຖືເອົາວັນ ເລື່ອງລາວຕ່າງໆທີ່ຜ່ານມາ ທີ່ມັນເຄີຍມີເລື່ອງບາດໝາງຂ້ອງຄາຊຶ່ງກັນແລະກັນ ຖິ້ມໃຫ້ເບິດ ເລີ່ມຕົ້ນໃໝ່ ເລີ່ມຕົ້ນໃໝ່ ບໍ່ທຳຕົວເໝືອນເກົ່າ. ອັນໃດທີ່ໝູ່ຕຳໜິຕິເຕືອນໂດຍບໍ່ເປັນປະໂຫຍດໂດຍສາທາລະນະ ໂດຍເຫັນແກ່ຕົວ ຄົນມັນຮູ້ຢູ່ ແຕ່ວ່າຕ້ອງມີຜູ້ກະແທກໃຫ້ແດ່ຈັກໜ້ອຍ. ເລີ່ມຕົ້ນໃໝ່ໄປບັດນີ້ ຈາກມື້ໃໝ່ມັນກໍເປັນວັນທີ 1 ຂອງສົງການ ຂອງປີໃໝ່ ເປັນເລີ່ມຕົ້ນໃໝ່ ເປັນເໝືອນກັບວ່າເລີ່ມຕົ້ນໃໝ່ ເລີ່ມຕົ້ນໃໝ່ ເຮົາກໍເລີ່ມໃຊ້ຊີວິດ. ຊີວິດນີ້ໃຊ້ມາໄຮ້ສາລະ ແລ້ວກໍຄວນນ້ອມເຂົ້າມາສູ່ສາລະ. ສາລະກໍຄືການໄດ້ສ້າງປະໂຫຍດຕໍ່ຜູ້ອື່ນໂດຍບໍ່ຫວັງສິ່ງໃດຕອບແທນຕ່າງຫາກລະ. ການສ້າງ ການສະຫຼະ ບໍ່ແມ່ນໄປຫາຫຼິ້ນຕິກໆແຕັກໆ ຄຸຍໂວ້ໂອ້ອວດຄົນນັ້ນຄົນນີ້ ອົມພູມສາລະພັດ. ເຮົາຕ້ອງໃຊ້ຊີວິດນີ້ໃຫ້ມັນມີຄ່າທີ່ສຸດທຸກວິນາທີພ້ອມ. ບໍ່ເຮັດອັນໜຶ່ງກໍເຮັດອັນໜຶ່ງລະນາ ໃນຊີວິດນີ້ ບໍ່ແມ່ນໄປຫາຫຼິ້ນເລື່ອງໄຮ້ສາລະ. ຢ່າລືມ ຕາຍໄປບໍ່ໄດ້ເຮັດກໍແລ້ວກັນ ມີແຕ່ຮັບຜົນ ແລະ ວິບາກຂອງມັນເອງ. ແລະ ຂະນະທີ່ເຮົາມີຊີວິດຢູ່ ເຮົາຕ້ອງໃຊ້ແບບໃດຈຶ່ງມີສາລະ? ໃນຂະນະທີ່ບໍ່ມີການງານອັນອື່ນ ອັນເປັນວັດຖຸຂອງໂລກ ພາວະນາ ສວດມົນ ລະລຶກເຖິງຄຳສອນບົດນັ້ນບົດນີ້ ໃຄ່ຄວນພິຈາລະນາອະນິດຈັງ ທຸກຂັງ ອະນັດຕາ ໃຄ່ຄວນໃນປະຕິດຈະສະມຸບາດ ເຫດ ແລະ ປັດໄຈທັງຫຼາຍ ຂອງສັບພະສິ່ງທັງຫຼາຍທີ່ເກີດຂຶ້ນແລ້ວກໍດັບໄປ. ໃຄ່ຄວນນີ້ເປັນປະໂຫຍດໂດຍພາຍໃນ ເປັນປະໂຫຍດໂດຍຕົນ ເປັນປະໂຫຍດໂດຍພາຍນອກ. ປະໂຫຍດຕົນໄດ້ເຖິງພ້ອມແລ້ວ ປະໂຫຍດພາຍນອກ ປະໂຫຍດຜູ້ອື່ນກໍເຖິງຕາມຕົວະ. ການນີ້ແຫຼະ ຄືພວກເຮົາເຮັດນີ້ແຫຼະ ມີແຕ່ຄວາມຄິດຊິໃຫ້ ບໍ່ເຄີຍມີຄວາມຄິດຊິເອົາຊິເກັບ ບໍ່ມີ. ປູກຕົ້ນໄມ້ກໍໃຫ້ ໃຫ້ໄວ້ເປັນອາຫານ ໃຫ້ໄວ້ເປັນທານ ໃຫ້ໄວ້ກັບໝູ່ສັດທັງຫຼາຍ ອັນເປັນຈາຄະ ຄວາມເສຍສະຫຼະ ຄວາມເຫັນແກ່ຕົວຂອງຕົວເອງ ຈາຄະ ສະຫຼະອອກຈາກຄວາມເຫັນແກ່ຕົວ ນັ້ນແຫຼະ. ເສດຖີມີເງິນແສນເງິນລ້ານກໍບໍ່ມີຄວາມໝາຍເດ້ ຫາກໄມ່ເຄີຍຊ່ວຍໃຄ ໂດຍໄມ່ຫວັງສິ່ງໃດຕອບແທນ. ບໍ່ມີຄວາມໝາຍ. ພວກນີ້ເປັນເສດຖີໃນເມືອງຄົນ ກັບໄປທຸກທົນ ແລະ ຍາກຈົນໃນເມືອງຜີ ໃນປະລະໂລກໃນຂັ້ນຕໍ່ໄປ ແລະ ຍາວນານ ລວຍຊາດດຽວ ລວຍຊາດດຽວ. ບໍ່ຕ້ອງບຽດບຽນໃຜກໍໄດ້ ແຕ່ວ່າມີແຕ່ຄວາມຂີ້ຕະໜີ່ຖີ່ໜຽວຂອງຕົວເອງ ຮູ້ຈັກບໍ່? ບໍ່ຫາແຕ່ໄປຂ້າຄົນກໍໄດ້ ແຕ່ວ່າເກັບກຳໄວ້ ກອບໄວ້ ຫວງແຫນໄວ້ ແຄ່ນັ້ນຄຳວ່າເປດ ແຄ່ນັ້ນຄຳວ່າເດຍລະສານ. ບໍ່ຫາແຕ່ໄປຂ້າໃຜ ແລະ ຈຶ່ງບອກວ່າ ໃຫ້ມຶງລວຍໄປໂລດໃນເມືອງຄົນນັ້ນນະ ແຕ່ວ່າມຶງຈະຍາກຈົນ ແລະ ທຸກທົນໃນເມືອງຜີ ໃນປະລະໂລກອັນໜາ ຍາວນານພ້ອມເດ້ບັດນີ້. ບໍ່ແມ່ນສ່ຳນັ້ນເດ້ ບໍ່ແມ່ນແຄ່ຊາດດຽວໜຶ່ງ ດີບໍ່ດີມັນບໍ່ເຊື່ອຊ້ຳ. ໄອ້ຄວາມໄມ່ເຊື່ອ ໄອ້ຄວາມໄມ່ຮູ້ນັ້ນ ເກີດມາເປັນຄົນຊາດໜຶ່ງນິດໜ້ອຍ 70 80 ປີ ແຕ່ວ່າໄປທຸກທົນຈົນໜຶ່ງກັບມັ້ງ ສອງກັບມັ້ງ ຫ້າກັບມັ້ງ ອະສົງໄຂມັ້ງ. ຈຶ່ງບອກວ່າເຮົາຢ່າໄປໃຊ້ຊີວິດໂດຍໄຮ້ສາລະຫຼາຍ. ຄົນລວຍເຮົາບໍ່ສະອອນດອກ ມັນບໍ່ໄດ້ມີຄວາມສຸກສ່ຳເຮົາດອກ. ຄົນທີ່ໄມ່ມີອະໄລເລີຍຕ່າງຫາກ ນັ້ນແຫຼະ ອະລິຍະເຈົ້າທັງຫຼາຍນີ້ມີຄວາມສຸກເພາະຄວາມບໍ່ມີເດ້. ເຫັນບໍ່ລະ? ຄືບໍ່ມີຫຍັງເລີຍເຂົ້າມາໃນໃຈຂອງເພິ່ນເອງ ເພິ່ນຈຶ່ງຢູ່ສະບາຍ ບໍ່ມີແນວໃຫ້ຫ່ວງ ບໍ່ມີແນວໃຫ້ຫວງ. ພວກເຮົາ ຊີວິດພວກເຮົາດີແລ້ວ ພໍປະມານ ຄົບທຸກຄົນ ມີໄຮ່ ມີທີ່ນາ ມີທີ່ດິນທຳກິນ ພໍໄດ້ປູກຜັກປູກຫຍ້າ ປູກຊົງປູກສວນອີ່ຫຍັງຢູ່ດອກ ບໍ່ໄດ້ທຸກປານນັ້ນດອກ ບໍ່ໄດ້ເຖິງຂັ້ນວ່າບໍ່ມີຫຍັງເລີຍດອກ ຜູ້ໃດກໍດີ. ແຕ່ວ່າເຮົາກໍນ້ອມເຂົ້າມາເຮັດຈັ່ງໃດຊິແຄ່ວ່າປະຄອງຊີວິດໃຫ້ຢູ່ໄດ້ ໂດຍໄມ່ບຽດບຽນໃຄ ແຕ່ສາມາດຊ່ວຍເຫຼືອ ແບ່ງປັນບຸກຄົນຜູ້ອື່ນໄດ້ດ້ວຍ ນີ້ຕ່າງຫາກສາລະຂອງຊີວິດ ແລະ ສຳຄັນໃນສາລະແຫ່ງຈິດກໍຄື ໂດຍໄມ່ຫວັງສິ່ງໃດຕອບແທນນີ້ຕ່າງຫາກ. ເຖິງວ່າແຕ່ລະຄົນໃຊ້ຊີວິດມາເນາະ ເປັນແບບໃດ ແລ້ວນີ້ກໍມາເລີ່ມຕົ້ນໃໝ່ ເລີ່ມແຕ່ປີໃໝ່ ຫຼື ສົງການ ສົງການ ຫຼື ປີໃໝ່ ກໍວ່າໄປ ທຳຄວາມຈະເລີນໃຫ້ເກີດຂຶ້ນ ກ້າວໜ້າໄປພ້ອມກັນ ພ້ອມກັນ. ຄຳວ່າສົງກໍຄືສົງເຄາະນັ້ນແຫຼະ ສົງເຄາະ ຫຼື ສັງເຄາະ ສັງເຄາະ ເຈີຍລະໄນດີແລ້ວ ຕົກລົງຕັດສິນໃຈເດັດຂາດແລ້ວ ດີແລ້ວ ຈັ່ງເປັນສົງເຄາະ ແຕ່ວ່າເອີ້ນສົງການ. ການນີ້ຄືກ້າວໄປຂ້າງໜ້າ ກ້າວຂານະ ຖ້າຊິແປຕົງໂຕມັນເລີຍນີ້ ໂດຍພາສາຈິງໆ ມັນແປວ່າກ້າວຂາເດ້ ກ້າວຂາ ກ້າວໄປຂ້າງໜ້າ ບໍ່ມີຜູ້ໃດກ້າວໄປຂ້າງຫຼັງດອກ. ບາດນີ້ເຮົາມາທັບທຽບສັບ ຫຼືວ່າກ້າວໄປຂ້າງໜ້າ ນັ້ນແຫຼະ ນີ້ຄືຄວາມໝາຍແທ້ໆຈິງ. ຕັ້ງແຕ່ເຮົາຟັງເບິ່ງມາຫຼາຍໆນັ້ນ ບໍ່ວ່າເພິ່ນຊິວ່າມາໃດກໍຊ່າງເຖີ ບໍ່ມີຜູ້ໃດຮູ້ຕົ້ນຕໍມັນເລີຍ. ເຮົາກໍເລີຍຕ້ອງເວົ້າຕົ້ນຕໍມັນ ຈຸດກຳເນີດ ຕົ້ນຕໍ ເລື່ອງລາວທີ່ເກີດຂຶ້ນຂອງຄຳວ່າສົງການ ຂອງຄຳວ່າປີໃໝ່ໄທ. ມັນເປັນ ບໍ່ແມ່ນແຕ່ປີໃໝ່ໄທ ປີໃໝ່ທຳ ແຕ່ວ່າບໍ່ແມ່ນປີໃໝ່ໄທເດ້ ປີໃໝ່ທຳ. ພຸດທະສາສະໜາກໍຢູ່ໃນເມືອງໄທ ມັນບໍ່ໄດ້ໄປຢູ່ອິນເດຍດອກ ຢາກວ່າລະ ເປັນຈັ່ງຊັ້ນ ລາກເສັ້ນໂນ້ນເສັ້ນນີ້ ເບິ່ງແລ້ວກໍ ນີ້ຄືທາງວິທະຍາສາດ ບໍ່ຕົງກັນເລີຍກັບທີ່ຝຣັ່ງອັງກິດມັນຂຽນໄວ້. ພໍເຂົາມາເຂົ້າຄອບຄອງ ແລ້ວກໍເອົາຜົນງານເຂົາຢູ່ໃນນີ້ແຫຼະ. ເຮົາຈັ່ງເວົ້າແມ່ງຜູ້ດຽວນີ້ແຫຼະ ບໍ່ສົນໃຜ ເພາະສິ່ງນັ້ນມັນກໍຜ່ານມາແລ້ວ. ຄວາມຈະເລີນໃນວັດຖຸຕ່າງໆນີ້ ຫາກໍ 30 ປີໜຶ່ງເດ້. ພວກເຈົ້າຄິດເບິ່ງເດ້ 30 40 ປີໜຶ່ງເດ້ ອັນຄວາມຈະເລີນວ່າມີລົດ ມີເຮືອ ມີເຄື່ອງບິນຂີ່ ມີລະເບີດນິວເຄຍ ມີນັ້ນມີນີ້ນີ້ ເລັວຄັກບໍ່? ນັ້ນແຫຼະໂລກາພິວັດ ຄວາມພັດທະນາໃນດ້ານວັດຖຸທີ່ຈະສ້າງສິ່ງທີ່ຄືມາສັງຫານໂລກ ແລະ ເອີ້ນວ່າໂລກາພິວັດ ຈັ່ງຊັ້ນ. ຈັ່ງວ່າມີສິ່ງທີ່ຊິເຮັດໃຫ້ໂລກາບໍ່ພິວັດຢູ່ ກໍຄືທຳມະນີ້ເອງ ເອີ້ນວ່າທຳມາທິປະໄຕນັ້ນແຫຼະ. ແລ້ວຖ້າຄູ່ຄົນເອົາທຳເປັນໃຫຍ່ ຍົກທຳຂໍ້ໃດຂໍ້ໜຶ່ງມາເປັນໃຫຍ່ ມີເມດຕາ ມີກະລຸນາ ມຸທິຕາ ອຸເບກຂາເປັນໃຫຍ່ ມັນກໍຄ່ອຍປະຄອງສັດໂລກໄປເລື້ອຍໆນະ. ແຕ່ວ່າທຸກຄົນຫັນຂຶ້ນມາເບິ່ງວ່າ ບັດນີ້ເຮົາທຳອະໄລຢູ່? ເຮົາເຮັດຫຍັງຢູ່ໃນແຕ່ທຸກຂະນະຈິດ ທຸກຂະນະວິນາທີເຮົານີ້? ເຮົາສ້າງສິ່ງທີ່ມັນເປັນບຸນກຸສົນໃສ່ຕົນຢູ່ບໍ່? ສ້າງຄວາມສະຫງົບ ແລະ ດ້ວຍຄວາມສະຫຼາດໃສ່ຕົວເອງຫຼືໄມ່? ຄຳວ່າບຸນກຸສົນກໍດີ ບຸນກຸສົນ ບຸນກຸສົນ ແຕ່ລະຄົນ ແຕ່ລະຄົນບໍ່ມີຜູ້ໃດເຂົ້າໃຈອີ່ຫຍັງໄດ້ງ່າຍໆ. ບຸນຄືຄວາມສະຫງົບເຢັນ, ກຸສົນຄືຄວາມສະຫຼາດ. ທຳຄວາມສະຫງົບໃຫ້ເກີດຂຶ້ນກັບຕົນເອງດ້ວຍຄວາມສະຫຼາດ ໂດຍໄມ່ຕ້ອງໄປທຳໃຫ້ຜູ້ໃດຜູ້ໜຶ່ງເສຍຫາຍຊີວິດ ແລະ ຊັບສິນ. ນີ້ຄຳວ່າບຸນ ແລະ ກຸສົນກໍດີ ແລະ ນ້ອມເຂົ້າມາທາງໃຈ. ອີ່ຫຍັງຊິສະຫງົບໄດ້ ອີ່ຫຍັງຊິສຸກໄດ້ ອີ່ຫຍັງຊິເຢັນໄດ້ ເທົ່າກັບໃຈຂອງຕົນເອງ. ຄຳວ່າບຸນກຸສົນກໍດີ ນັ້ນແຫຼະ ວ່າຄິດເຂົ້າມາ ຫາເຂົ້າມາ ສະຫຼະຕົວເອງໄດ້ຂະໜາດໃດ ສະຫຼະໝົດຈົນໄມ່ເຫັນແກ່ຕົວ ຖືວ່າບໍ່ມີຕົວບໍ່ມີຕົນນັ້ນແຫຼະ. ສະຫຼະພາຍໃນກ່ອນ ສ່ວນຂອງພາຍນອກກໍເຫຼືອໄວ້ ປະຄອງໄວ້. ສິ່ງທີ່ສຳຄັນສູງສຸດໃນຊີວິດ ໃນຂະນະທີ່ມີຊີວິດ ອາຫານ ຢາຮັກສາໂລກ ເຄື່ອງນຸ່ງຫົ່ມ ແລະ ທີ່ຢູ່ອາໄສ ແຄ່ນີ້. ປະຄອງຊີວິດໄປວັນໆ ພຽງແຄ່ລໍວັນຕາຍ ຫາກິນຊ້ຳຕາຍ ມັນແຄ່ນີ້ໜຶ່ງເດ້. ແຕ່ວ່າໃຈນີ້ບໍ່ເຄີຍຕາຍ ສັ່ງສົມອາລົມອາໄລເອົາໄວ້ ເໝືອນກັບເຮົາຊົວະກະບອກໄມ້ໄຜ່ຍາວໆເປັນລຳເລີຍ ປູນຕັ້ງແຕ່ປາຍມັນພຸ້ນລະ ຊົວະລົງໄປໃຫ້ມັນເປັນປ້ອງດຽວກັນ. ອາລົມໂກດກໍປອກລົງໄປ ກຽດກໍປອກລົງໄປ ດຸດດັ່ງວ່າໃນເມັດງາ ເໝືອນກັບເກັບສະສົມໄວ້. ດີໃຈພໍໃຈແບບໂລກ ປອກລົງໄປ ແບບໃດປອກລົງໄປ. ແຕ່ວ່າທີ່ຊິສະສົມອາລົມອັນເປັນບຸນ ແລະ ກຸສົນນີ້ຫາຍາກເນາະ. ປຽບສະເໝືອນບ້ອງໄມ້ໄຜ່ສອງບ້ອງ ບໍ່ແມ່ນສັ້ນໆເດ້ ຊິບອກໃຫ້ເບິດລຳເລີຍ. ນັ້ນແຫຼະ ອັນນີ້ເປັນທາງໂລພະ ໂທສະ ໂມຫະ ອັນນີ້ເປັນທາງບຸນກຸສົນ. ບາດນີ້ມາປຽບທຽບກັນເບິ່ງ ທັງໂລພະ ໂທສະ ໂມຫະ ທັງໂລບ ທັງໂກດ ທັງຫຼົງ ທັງໂກດ ທັງກຽດ ທັງອາຄາດ ແຄ່ທັງບາດໝາງ ທັງຢາກລ່ຳຢາກລວຍ ຢາກມີອິດທິພົນ ຢາກຄຸມຄົນໄດ້ທັງເບິດ. ຖ້າມັນທຽບໄປແລ້ວມັນບໍ່ເປັນລ້ານບໍ? ແຕ່ວ່າທາງບຸນນີ້ອາດຊິມີຢູ່ດອກຈັກຫ້າເມລັດງາ ແຕ່ນັ້ນລ້ານໆເມລັດງານີ້ຕ່າງກັນບໍ່ລະ? ນັ້ນແຫຼະ ສ່ວນເຮົານ້ອມເຂົ້າມາຫາສາລະໃນຕົນເອງນະ. ແຕ່ເວລາເພິ່ນເຕືອນ ລື່ນເລີງບັນເທີງອະໄລກັນເຫຼີນີ້ ໄຟກຳລັງໄໝ້ໂລກເຂົ້າມາຢູ່ນະ. ລື່ນເລີງບັນເທີງອະໄລກັນເຫຼີ ເວລາເພິ່ນເຕືອນ ໄຟກຳລັງໄໝ້ໂລກເຂົ້າມາຢູ່ ໝາຍເຖິງຄວາມຮ້ອນ ຄວາມແຜດ ຄວາມເຜົາ ຄວາມໂລບຂອງຄົນທັງຫຼາຍ ແກ່ງແຍ່ງກັນຊິງກັນ. ພວກເຮົາຍັງບັດລື່ນເລີງບັນເທີງ ສະໜຸກສະໜານ ຫຍັງແຮະແຮນອີ່ຫຍັງ ນັ້ນແຫຼະ ຈຶ່ງວ່າ ໄຟກຳລັງທີ່ໄໝ້ຫົວຢູ່ ທຳໄມໄມ່ພາກັນດັບ? ວິທີດັບນ້ຳດັບໄຟໃນໄໝ້ຫົວກໍອະລິຍະສັດສີ່ນັ້ນແຫຼະ ຄ່ອຍເຮັດໄປເລື້ອຍໆນັ້ນແຫຼະເນາະ ລະພໍ.